ပြည့်စုံကို ရောက်ပါတယ်။ အလှမယ်များတော့ MU ဘကလာ 300 ဖြစ်ပါတယ်ဗျာ။ 11 ကို MU ဘကလာ 17 ပေးပါတယ်။ နောက်ထပ် top 10 finalist ကို ပတ်လမ်းသွားတဲ့ အလှမယ်ကတော့ 21 ဖြစ်ပါတယ်။ မျိုးသမီးတွေဟာ စီးပွားရေးနယ်ပယ်မှာဖြစ်ဖြစ် လူမှုရေးနယ်ပယ်မှာဖြစ်ဖြစ်